ཡ་ཇུ་ལེ། ཏེ་ནེ་ལ་དྭགས་ཀྱི་ཆོས་ཀྱི་ཚོགས་སྡེ་སོ་སོའི་ནང་བཞུགས་པའི་ནང་ཆོས་དོན་གཉེར་ཅན་ནི་ཆོས་གྲོགས་སྐྱ་སེར་ཕོ་མོ་ཚང་མ་ལ་སྔ་ཐོག་གི་འཚམས་འདྲི་དང་བཀྲ་ཤིས་བདེ་ལེགས་ཞུ་ཅེས་ཨིན། ཏེ་ནེ་ད་དེ་རིང་ང་དང་སྤྱོད་འཇུག་ལེའུ་བཞི་པའི་མཚམས་པོ་ག་རུ་སླེབས་ཏེ་ཞུས་ན་ད་འི་ཟུག་ཨིན་ནོག། འཁོར་བའི་བཙོན་རའི་སྲུང་མའི་ཉ་ཚོགས་སུ། གསོ་བྱེད་གཤེད་མར་གྱུར་པ་འདི་དག་ནི། གལ་ཏེ་བློ་གནས་ཆགས་པའི་དྲ་བ་ན། གནས་ན་བདག་ལ་བདེ་བ་ག་ལ་ཡོད། ད་དོན་དག་འདིའི་སྙིང་པོ་ཅི་ཞུས་ཏེ་ནོག་ཟེར་ན། ཏེ་ནེ་ཉོན་མོངས་ཀྱི་དབང་གིས་ཏེ་ནེ་ང་དང་ནམ་ཡང་འཁོར་བ་ལས་ཐར་རེ་མ་ནོག་ཟེར་ནོག། ནམ་ཚུགས་པ་ཏེ་ནེ་ཉོན་མོངས་ལ་སྐྱོན་དུ་བལྟས་ནེ་ཉོན་མོངས་ལ་ཏེ་ནེ་ཁ་གཏད་གཅོག་མཁན་ནི་གཉེན་པོ་མ་བསྟེན་ན་ཏེ་ནེ་ནམ་ཡང་འཁོར་བ་ལས་ཐར་ཐུབ་མ་ནོག། ཏེ་ཀ་ཟུག་ཨིན་ནོག་ཟེར་ན། ཏེ་ནེ་བཙོན་རའི་སྲུང་མ་དང་། བཙོན་ར་ཟེར་ན་ཏེ་ནེ་ང་དང་བཙོན་ཁང་ནང་ལ་འདུག་ན་ཏེ་སྲུང་མཁན་ཡོད་ཀག་པ། འོ་ཏེ་ན་ཙོགས་ཏེ་ནེ་ཉོན་མོངས་ཀྱི་དབང་གིས་ལས་ངན་པ་བསགས་ནེ་ཏེ་ནེ་དམྱལ་བ་དང་ཡི་དྭགས་དང་ཏེ་ཟུག་ནང་ལ་སྐྱེས་ཏེ་ཏེ་ནེ་ཐར་བཅུག་གི་མ་ནོག་ཟེར་ཏེ་ནོག་ཡ། ཉ་ཚོགས་སུ་ཟེར། ཏེ་ནེ་ཏེ་བོ་ཅི་ནོག་ཟེར་ན་ཉོན་མོངས་ཟེར་མཁན་ནི་ཏེ་ནེ་ང་དང་ཏེ་ནེ་གསོ་བྱེད་དང་གཤེད་མར་གྱུར་པ་ཟེར། གསོད་པར་བྱེད་མཁན། ང་དང་ཏེ་ནེ་ཤན་པ་ཙོགས་དུད་འགྲོ་དང་ཏེ་ཟུག་གསོད་དེ་ཙོགས་སེ་ང་དང་ཏེ་ནེ་ལས་དང་ཉོན་མོངས་པའི་རྗེས་ཏེ་མ་ནེ་འཁོར་བ་ལ་ཐར་མི་བཅུག་མཁན། འོ་ཏེ་བཅོ་མཁན་ཏེ་ཉོན་མོངས་ཨིན་ནོག་ཟེར་ཏེ་ནོག། ཏེ་ནེ་གལ་ཏེ་བློ་གནས་ཆགས་པའི་དྲ་བ་ན། ཁོ་ལ་དཔེ་བློ་གཏད་འདྲ་ཞིག་བཅོས། ཉོན་མོངས་ལ་སྐྱོན་མ་ལྟ། ཉོན་མོངས་ལ་ང་དང་སེམས་མི་བློའི་ཆ་ཚང་བཀལ་ན། ཏེ་ནེ་ཁོའི་ཡོང་བ་གནོད་སྐྱལ་ཅེས་ཤིག་མ་ནེ་ཕན་ཐོགས་ཅིག་ནམ་ཡང་བཏང་མ་ནོག་ཟེར་ནོག། གནས་ན་བདག་ལ་བདེ་བ་ག་ལ་ཡོད་གསུངས་འདུག་པ། འོ་ཏེ་ཟུག་ནོག་ཡ། ད་ཏེ་སོང་པས་ཏེ་ནེ་ང་དང་འདོད་ཆགས་དང་ཁྲོ་ཡོང་ཅེས་ཞེ་སྡང་ཁོང་ཁྲོ་དང་ཏེ་ནེ་ཅང་མི་ཤེས་མཁན་དང་ཏེ་ནེ་བདག་ཏུ་གྲུབ་པར་འཛིན་པའི་བདག་འཛིན་མ་རིག་པ་དང་། འོ་ད་ཏེ་ན་ཙོགས་སེ་ང་རྒྱལ་དང་ཏེ་ནེ་ང་དང་ལ་ཡོན་ཏན་མེད་ན་ཡོད་མདོག་མདོག་བྱས་ཏེ་ང་རྒྱལ་བཅོ་ཅེས་དང་། ཡོན་ཏན་ཙེ་བི་ཞིག་ཡོད་ན་ཡང་དཔེ་མང་པོ་ཡོད་བསམ་སྟེ་ང་རྒྱལ་བཅོ་ཅེས་དང་། འོ་ཏེ་ཟུག་ད་ང་རྒྱལ་ལ་རིགས་མང་པོ་ཡོད་ཀག་པ། འོ་ཏེ་ན་ཙོགས་སེ་ཏེ་ནེ་ཐེ་ཚོམ་ཞུས་ནོག་ད། ཐེ་ཚོམ་ཉོན་མོངས་ཅན། འོ་ད་དཀོན་མཆོག་གསུམ་ཟེར་མཁན་འདི་ཡོད་ཨིན་ན་མེད་ཨིན་ན་མེད་མེན་འགྲོ་བསམ་སྟེ་ཐེ་ཚོམ་ཟ་ཅེས། སྐྱེ་བ་སྔ་ཕྱི་ཟེར་མཁན་འདི་ཡོད་ཨིན་ན་མེད་ཨིན་ན་མེད་མེན་འགྲོ་སྙམ་ཐེ་ཚོམ་ཟ་ཅེས། ལས་རྒྱུ་འབྲས་ཟེར་མཁན་འདི་ཡོད་ཨིན་ན་མེད་ཨིན་ན་འོ་མེད་མེན་འགྲོ་སྙམ་ཐེ་ཚོམ་ཟ་ཅེས། འོ་དེ་ཚང་མ་ཐེ་ཚོམ་དེ་ཚང་མ་ཅི་ཞུ་ནོག་ཟེར་ན་ཏེ་ནེ་ཉོན་མོངས། རྩ་བའི་ཉོན་མོངས་ཟེར་ཉོན་མོངས་ཅན་མའི་གྲངས་ཨིན་ནོག་གོ། ད་ཏེ་ནེ་ད་ང་དང་ཆོས་ངོ་མ་ཆོད་ན་ཏེ་ཚང་མ་ངོ་ཤེས་ཏེ་ཏེ་གུན་ལ་ཏེ་ནེ་སྐྱོན་དུ་བལྟས་ནེ་ཏེ་གུན་མེད་པར་བཅོ་ཅེས་ཐབས་ཤེས་བཏང་དགོས་ཏེ་ཨིན་ནོག་ཟེར་ནོག། གལ་ཏེ་ཏེ་མ་བཅོས་ན་ཏེ་ནེ་ངན་སོང་དང་ཏེ་ནེ་འཁོར་བའི་གནས་ལ་སྐྱེ་ཅེས་ཤིག་མ་ནེ་ཐར་ཐབས་ཤིག་ནམ་ཡང་ཡོང་བ་མ་ནོག། འོ་ཏེ་ཟུག་མོལ་ནོག་ཡ། ཏེ་ནེ་ད་ཚིགས་བཅད་གཉིས་པའི་ནང་ལ། དེ་ལྟར་ཇི་སྲིད་བདག་གིས་དགྲ་འདི་མངོན་སུམ་དུ། ངེས་པར་མ་བཅོམ་དེ་སྲིད་བདག་འདིར་བརྩོན་མི་འདོར། རེ་ཞིག་གནོད་བྱེད་ཆུང་ངུ་ལ་ཡང་ཁྲོས་གྱུར་པ། ང་རྒྱལ་འདོད་རྣམས་དེ་མ་བཅོམ་པར་གཉིད་མི་འོང་། ད་དེ་ཅི་ཞུས་ཏེ་ཨིན་ནོག་ཟེར་ན། དེ་ལྟར་ཇི་སྲིད་བདག་གིས་དགྲ་འདི་མངོན་སུམ་དུ་ངེས་པར་མ་བཅོམ་ན། དེ་ཟུག་དེ་ནེ་འདོད་ཆགས་ཞེ་སྡང་ཁྲོ་ཡོང་ཅེས་དང་དེ་དག་ལ་སོགས་པ། དེ་ནེ་ཉོན་མོངས་པ་རྣམས་ཉོན་མོངས་པའི་དགྲ་དེ་རྣམས་ངོ་ཤེས་པར་བྱས་ནས་དེ་ནེ་མངོན་སུམ་དུ་ངེས་པར་དུ་བཅོམ་དགོས་ཏེ་ནོག། དེ་གུན་བཅོམ་དགོས་ཏེ་ནོག། མ་བཅོམ་ན་འགྲིག་གི་མ་ནོག། མངོན་སུམ་དུ་ངེས་པར་མ་བཅོམ། ནམ་དེ་ནེ་ཉོན་མོངས་མ་སྤངས་ཉོན་མོངས་མ་བཅོམ། དེ་སྲིད་ཟེར་དེ་ཚུགས་པ། དེ་ནེ་བདག་འདིར་བརྩོན་མི་འདོར་ཟེར། ནམ་ངས་དེ་ནེ་ཉོན་མོངས་མ་སྤངས་དེ་བར་དུ་ངས་ཉོན་མོངས་ལ་གཉེན་པོ་བསྟེན་ཏེ་ངས་དེ་ཉོན་མོངས་སྤང་ཅེས་ཐབས་ཤེས་དེ་ངས་མ་ནེ་མི་འདོར་རོ་སྙམ། ངས་ཏན་ཏན་དེ་སྤོང་ངེ་སྙམ་སྟེ་བརྩོན་འགྲུས་བཅོ་དགོས་ཟེར་ནོག་ཟེར་ན་བརྩོན་འགྲུས་དེ་འདོར་དགོས་ཟེར་མ་ནོག། དེ་སྲིད་བདག་འདིར་བརྩོན་མི་འདོར། ད་དེ་དཔེ་དེ་ལ་ཨི་ཟུག་བོར་ནོག། དཔེར་ན་རེ་ཞིག་གནོད་བྱེད་ཆུང་ངུ་ལ་ཡང་ཁྲོས་གྱུར་པ། ང་རྒྱལ་འདོད་རྣམས་དེ་མ་བཅོམ་པར་གཉིད་མི་འོང་། དེ་ནེ་འཇིག་རྟེན་ན་སོ་སོ་དེ་ནེ་གནོད་སྐྱལ་མཁན་ ཕི་ལོག་གི་དགྲ་ཧ་ལེ་མི་ཡིན་ན་ད་ཅི་ཡིན་ན་སོ་སོ་མ་དགའ་མཁན་དགྲ་གྱུར་མཁན་དེ་ཚོ་ཡིན་ན་དེ་འཇིག་རྟེན་པ་རྣམས་དེ་ཁོ་ནམ་ཨ་ངོ་ཁ་བདེ་མ་ཆགས་ནམ་ཨ་ངོ་ཆོག་པོ་དེ་མ་ཕམ་བར་དུ་ཁོ་དཔེ་དེ་ནི་གཉིད་ཡང་ཡོང་བ་མ་ནོག་ཟེར་ནོག། དེ་དཔེ་མེད་པ་བཏང་ཅེས་ཐབས་ཤེས་ཅོ་རུ་བ་ཟེར། ད་འོ་དེ་ཙོགས་སེ་ད་ངོ་མ་ཆོག་ན་དེ་ནི་ཉོན་མོངས་པོ་ལ་ཞོན་ཏེ་དེ་ཉོན་མོངས་ཁ་བདེ་ཆོག་པ་དེ་ཡིན་ནོག། འོ་དེ་མོལ་ད་ཡིན་གྱི་འདུག་བ། འོ་དེ་ཟུག་ནོག། ད་ང་རྒྱལ་འདོད་རྣམས་དེ་མ་བཅོམ་པར་གཉིད་མི་འོང་། ཚིགས་བཅད་གསུམ་པ་དེ་དེ་ཞིག་ཡིན་ནོག་ཡ། འོ་དེ་ཟུག་ཞིག་ཡིན་ནོག། ད་དེ་རིང་ངས་འོ་ཡ་ད་འདི་ནི་ཅི་བའི་ཞུས་བཏང་ན། ད་དེ་ནས་རང་བཞིན་འཆི་བའི་སྡུག་བསྔལ་གྱུར་པའི་ཉོན་མོངས་དག། གཡུལ་ངོར་ངར་སེ་ནན་གྱིས་གཞོམ་པར་འདོད་པ་ཡང་། མདའ་མདུང་མཚོན་གྱིས་ཕོག་པའི་སྡུག་བསྔལ་ཁྱད་བསད་ནས། དོན་མ་གྲུབ་པར་ཕྱི་བཤོལ་བྱེད་པར་མི་བྱེད་ན། ད་དེ་ཅི་ཞིག་ཡིན་ནོག་ཟེར་ན། དེ་ནས་རང་བཞིན་གྱིས་དེ་ནས་རང་གི་ངང་གིས་འཆི་བའི་སྡུག་བསྔལ་བར་གྱུར་པའི་ཉོན་མོངས་དག། ཉིན་བཞིན་དེའི་གཡུལ་ངོར་ངར་ཞིང་གཡུལ་སྤྲོད་པའི་ཚེ། ནན་གྱིས་ཕ་རོལ་གཞོམ་པར་འདོད་པ་ཡང་། ད་དེ་ནས་ང་ཚང་དམག་ཙོགས་སེ་བརྒྱབ་ན་ཟེར་གྱི་ནོག། ད་དམག་ཙོགས་སེ་བརྒྱབ་ན། དེ་ནས་ཨ་ངོ་ཆོག་ཕམ་པར་མ་བྱས་པར་དེ་ནས་འདོར་མི་འདུག་བ། འོ་དེ་ཟུག་ཟེར་ཏེ་ཡིན་འདུག་གོ་ཡ། དེ་གཉིས་པ་ཨེ་ནི་རང་བཞིན་འཆི་བའི་སྡུག་བསྔལ་གྱུར་པའི་ཉོན་མོངས་དག། གཡུལ་ངོར་ངར་སེ། ངར་ཟེར་དེ་ནི་ངར་ཤུགས་ཆེན་པོ། ནན་གྱིས་གཞོམ་པར་འདོད་པ་ཡང་། མདའ་མདུང་མཚོན་གྱིས་ཕོག་པའི་སྡུག་བསྔལ་ཁྱད་བསད་ནས། དོན་མ་གྲུབ་པར་ཕྱི་བཤོལ་བྱེད་པར་མི་བྱེད་ན། དཔེར་ན་དམག་ཅིག་གི་དམག་ལ་ཆ་ན། དེ་ནས་སོ་སོ་ཡོང་ང་ཨ་ངོ་ཆོག་ནས་མདའ་དང་མདུང་དང་ཅི་བཙུགས་ན་དེ་དཔེ་འཇིགས་སྣང་མེད་པ་དེ་ནི་ཚང་དུ་ཆགས་ནོག་ཟེར་ཨ་ངོ། སོ་སོ་དེ་ནས་རྒྱལ་ཁ་དེ་ཐོབ་ཅེས་ཕི་དེ་ཙམ་མ་འཇིགས་ཏེ་ལོག་སྟེ་ཤོར་ཏེ་ཡོང་བ་མ་ནོག་པ་ཟེར་གི་ནོག་ཡ། མི་བྱེད་ན། རྟག་ཏུ་སྡུག་བསྔལ་ཀུན་གྱི་རྒྱུར་གྱུར་པ། རང་བཞིན་དགྲ་ངན་གཞོམ་བརྩོན་བདག་ལ་གདེངས། དེ་ཟུག་ཅོ་ཡོད་ན་དེ་ནས་ང་དང་ཉོན་མོངས་ཟེར་མཁན་དེ་དུས་རྟག་ཏུ་ང་དང་ལ་དེ་ནས་སྡུག་བསྔལ་རྐྱང་རྐྱང་བཏང་མཁན་ཅིག་ཡིན་ནོག་པ། དེ་བོ་སོང་པས་ཡོད་ན་མེད་ན་དགྲ་ཆེན་པོ་དེ་ཉོན་མོངས་དེ་ཡིན་ནོག་ཟེར་ཏེ་ནོག། སོང་པས་རྟག་ཏུ་སྡུག་བསྔལ་ཀུན་གྱི་རྒྱུར་གྱུར་པ། རང་བཞིན་དགྲ་ངན། དེ་ཁོ་རང་བཞིན་གྱིས་སོ་སོའི་དགྲ་ཡིན་པ་ཡིན་ནོག་ཟེར་ནོག། དེ་དང་ད་ལས་མ་སོང་བས་དེ་ནི་ཉོན་མོངས་ལ་ནམ་ཡང་བཟོད་པ་སྒོམ་དགོས་ཟེར་མ་ནོག། ཉོན་མོངས་དེ་ནི་ནམ་ཡིན་ན་དེ་ནི་སྤོང་ཅེས་ཐབས་ཤེས་བཏང་དགོས་ཟེར་མ་ནོག། ཁོས་ཡོང་བ་གནོད་ཟེར་ནས་དེ་ནི་བཟོད་པ་སྒོམ་སྟེ་འགོ་དགོས་ཟེར་འདུག་ན་དེ་ནི་ཉོན་མོངས་ཤུགས་ཆེ་ཆེ་ཆེ་སོང་སྟེ་སོ་སོའི་རྒྱུད་ལ་དེ་ནི་མ་སྐྱིད་པ་མང་མང་ཡོང་ཅེས་དེ་ནི་སྐྱེ་བ་ཕྱི་མ་ངན་སོང་མང་སྒྲུབ་དགོས་ཤེས་འོ་དེ་ཟུག་ཆགས་ཡིན་ནོག་ཟེར་མདང་དེ་རྟགས་ལ་དེ་མོལ་ཏེ་ནོག་པ་ཡ། རང་བཞིན་དགྲ་ངན་གཞོམ་བརྩོན་བདག་ལ་གདེངས། སྡུག་བསྔལ་བརྒྱ་ཕྲག་རྒྱུར་གྱུར་གང་གིས་ཀྱང་། ཡིད་ཆེས་སྒྱིད་ལུག་མི་འགྱུར་སྨོས་ཅི་དགོས། དེ་ཟུག་དེ་ནི་སྡུག་བསྔལ་བརྒྱ་ཕྲག་མང་པོ་དེ་ནི་བསྐྲུན་པར་མཛད་མཁན། ཡང་ན་སྡུག་བསྔལ་བརྒྱ་ཕྲག་མང་པོ་སྟེར་བར་མཛད་མཁན། ཡང་ན་སྡུག་བསྔལ་བརྒྱ་ཕྲག་མང་པོ་ཡོང་བཅུག་མཁན་དེ་ག་ཟུག་ཡོང་སྟེ་ནོག་ཟེར་ན། དེ་ནི་ཉོན་མོངས་པའི་དབང་ལས་བྱུང་སྟེ་ཡིན་ནོག་ཟེར་ནོག་པས། ཁོ་དང་པོ་དེ་ནི་ཉོན་མོངས་པའི་ཀུན་ནས་བསླངས་ནས་ལས་ངན་པ་བསགས། ལས་ངན་པ་བསགས་ནས་ལས་ངན་པ་དེའི་འབྲས་བུ་དེ་ད་སོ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 ས་མྱོང་དགོས་ཏེ་ཡིན་ནོག་མ་ནི། ལས་བྱས་པ་ཆུད་མི་ཟ། ལས་མ་བྱས་པ་དང་མི་འཕྲད་པ་ཟེར་ད་དུས་རྒྱུན་དེ་ཞུས་ནོག་པ། འོ་དེ་སོང་པས་ད་ཉོན་མོངས་ཟེར་མཁན་དེ་དེ་ནི་ང་དང་ལ་སྡུག་བསྔལ་བརྒྱ་ཕྲག་ཡོང་ཅེས། བརྒྱ་ཕྲག་ཟེར་ན་བརྒྱ་ཏག་ཏག་ངེས་པའི་ཕེ་ར་མ་ནོག། མང་པོའི་ཚིག་ཡིན་ནོག། བརྒྱའང་ཚད་དེ་མ་ནོག་པ་ད། བརྒྱ་ཕྲག་རྒྱུར་གྱུར་གང་གིས་ཀྱང་། ཡིད་ཆེས་སྒྱིད་ལུག་མི་འགྱུར་སྨོས་ཅི་དགོས། ད་དེ་ཟུག་གནོད་པ་ཡོང་མཁན་ནི་ཉོན་མོངས་ཅིག་ན། ད་ཁོ་སྤོང་ཡ་ཐབས་ཤེས་བཏང་ཅེས་ལ་དེ་ནས་སེམས་ཐང་ཆད་པ་དང་སེམས་སྒྱིད་ལུག་པ་དང་འོ་དེ་ཟུག་མ་ནི་ཅོ་ཉན་ནི་མ་ནོག་ཟེར་ནས། ཡིད་ཆེས་སྒྱིད་ལུག་མི་འགྱུར་སྨོས་ཅི་དགོས། དེ་ལྟར་རང་ཕེ་དེ་ནས་སོང་ང་། དཔེར་ན་ང་དང་དེ་ནས་དམག་བརྒྱབ་ན་ཨ་ངོ་ནི་དེ་ནས་མདའ་དང་མདུང་དང་དེ་ནས་མཚོན་ཆ་དང་མི་འདྲ་མི་འདྲ་ཡོང་ང་འཕང་ཡོད་པ་དེ་ཡིན་ན་དེ་ཕེ་འཕང་ན་དེ་གསེབ་ནས་ཚང་དེ་སོང་སྟེ་རྒྱལ་ཁ་ཐོབ་ཅེས་དེ་བསམ་བློ་བཏང་ཡིན་ནོག་པ། ད་དེ་བོ་ལ་དེ་ཟུག་བསམ་བློ་བཏང་སྟེ་ཆ་ཡོད་ན་དེ་ནས་ང་དང་སྐྱེ་བ་ནས་སྐྱེ་བ་ནས་བརྒྱུད་དེ་གནོད་པ་སྐྱེལ་མཁན་ནི་ཉོན་མོངས་པ་ཉོན་མོངས་དེ་དེ་སང་ངོ་ཤེས་པར་བྱས་ནས་ཉོན་མོངས་ལ་ངོ་ཚང་དེ་སོང་སྟེ་ཉོན་མོངས་དེ་མེད་པར་བྱ་རྒྱུའི་ཐབས་ཤེས་དེ་སང་བཏང་དགོས་ཤེས་ཡིན་ནོག་པ། དོ་ལ་དེ་ནི་དེ་སང་ཡིད་ཆེས་སྒྱིད་ལུག་ཅོ་ཉན་ནི་མ་ནོག་ཟེར་ཏེ། འོ་དེ་ཟུག་ཡིན་ན་ཡང་མི་འགྱུར་སྨོས་ཅི་དགོས། འོ་དེ་ཟུག་ནོག། འཇུ་ལེ། ཐུགས་རྗེ་ཆེ། ད་ངས་དེ་རིང་འདི་ཀ་བོར་རན་ཚང་མ་ར། དེ་ནས་ཉི་མ་ད་ ད་ཉི་མ་ཁ་ཅིག་དེ་ནི་ང་ཡི་སྤྱོད་འཇུག་ཞུ་ཅེས་སྟོང་པའི་བར་ཡ་ཉི་མ་ད་ལྔ་དྲུག་བདུན་ཅིག་དེ་ནས་ཡང་ངས་མཐུད་དེ་ཞུན་ས་མ་ར་ཅེས་ཟེར་ན་དེ་བར་བ་ང་ཡང་གཟུགས་ལས་ཅིག་བྱུང་སོང་། ཇུ་ལེ། དེ་ནས་ཚང་མ་སྣང་དག་རྒྱལ་ལ་མཛད། ཆོས་ལ་སློབ་སྦྱོང་རྒྱལ་ལ་མཛད། ཆོས་ལ་དོན་གཉེར་རྒྱལ་ལ་མཛད། གཙོ་ཆེ་ཤོས་དེ་ནས་གཞན་ལ་ཕན་པའི་བསམ་བློ་དུས་རྒྱུན་དུ་སེམས་ན་འཁོར་དགོས་ཤེས་མ་ཁག་ཆེན་ནོག། གཞན་ཕན་གྱི་བསམ་བློ་བཟང་པོ་དུས་རྒྱུན་དུ་འཁོར་ཡིན་ན། དེ་ནས་བདེན་པ་རང་མི་ཚེ་ནི་སྐྱེ་བ་ནས་སྐྱེ་བ་བརྒྱུད་དེ། དེ་ནས་སེམས་ཅན་ཐམས་ཅད་ལ་ཕན་བདེ་མཐར་ཐུག་སྒྲུབ་ཐུབ་པའི་སངས་རྒྱས་ཀྱི་གོ་འཕང་ཟེར་མཁན་གྱི་ཏན་ཏན་གོ་ཐོབ་ཀྱི་ཡོད་པ་ཐག་ཆོད་དེ་ནོག་ཡ། འོ་དེ་གསུངས་པའི་གཞན་ཕན་གྱི་བསམ་པ་བཟང་པོ་ཀུན་ནས་སློང་ན་དེ་ནས་བག་ཆགས་བཟང་པོ་བོར་ཏེ་དེ་ཟུག་ཞིག་གོ་འབྲས་བུ་བཟང་པོ་ཞིག་ཏན་ཏན་ཡོང་ནོག། ཇུ་ལེ། དེ་ནས་ཐུགས་རྗེ་ཆེ། འོ་ཡ་ཉི་མ་ཁ་ཅིག་ངས་གཏོང་པོ་བོར་མཁན་ཇུ་ལེ།